ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມເຊົ້າພີ່ນ້ອງ. ບອຍຂຶ້ນມາທົ່ງພີ່ເນາະ ມາໄຖນາຄາດນາກັບພໍ່ເຖົ້າສີຢູ່ລຸ່ມ ຖ້າຄົນງານ. ຄົນງານກໍສົງໄສກິນເຂົ້າຢູ່ເທິງພຸ້ນລະເນາະ ເຂົາຈັ່ງລົງມາກິນເຂົ້າແລ້ວພຸ້ນລະພີ່ນ້ອງ. ບອຍກໍເລີຍລົງມາໄຖໄວ້ ຄາດໄວ້ກັບພໍ່ເຖົ້າສີເນາະ. ຄູ່ມື້ລະພີ່ນ້ອງ ບອຍກໍຊິລົງມາພີ້ລະ ບໍ່ຄ່ອຍໄດ້ຢູ່ເທິງດອກ. ລົງມາຄາດໄວ້ກ່ອນເຂົາ ໄຖກ່ອນເຂົາ ຖ້າເຂົາ ເຂົາຈັ່ງບໍ່ຍາກຖ້າເຮົາເດ້ ແລະເຮົາກໍບໍ່ເມື່ອຍພ້ອມ ແບບວ່າບໍ່ບືນໃສ່ ໄວ້ນັ້ນລະແມ່ ໄວ້ນັ້ນແລ້ວ. ບໍ່ໄດ້ໄຖ ຊຸມເຮົາໄຖຢູ່ເທິງພີ້. ເມື່ອວານນີ້ກໍໄຖໄວ້ພີ່ນ້ອງ ຈັ່ງບໍ່ເມື່ອຍເດ້. ເຮົາກໍຂຶ້ນຄ່ຳເອົາ ໄຖໄວ້ ມື້ອື່ນເຊົ້າມາກໍຈັ່ງໄຖຕື່ມອີກ ຄາດຈັ່ງງ່າຍຊີ້ນະພີ່ນ້ອງ ແບບບໍ່ໄດ້ແບບເລັ່ງເອົາເປັນເອົາຕາຍຊີ້ນະ ເພາະວ່າຄົນງານເຮົາກໍຫຼາຍເນາະ ແລ້ວກໍລວມທັງຄອບຄົວເຮົາກໍຫຼາຍຄົນເດ້ພີ່ນ້ອງ. ຄັ້ງແລກກໍຊິເປັນຄືປີແລ້ວນີ້ ເຫັນບໍ່ ຄືນາໄຮ່ຍາວນະ ບອຍກັບພໍ່ຕອງເມີຍນະ. ພໍໄປຮອດນາໄຮ່ຍາວແລ້ວ ຄົນຫຼາຍເພີ່ມເດ້ ເພາະວ່າຄົນງານອັນອີກຫ້າຄົນນະ ເຂົາເຈົ້າໄປດຳນາ ເຂົາເຈົ້າຄັນແລ້ວ ເຂົາເຈົ້າກໍມາລວມໃສ່ນີ້ແຫຼະພີ່ນ້ອງເນາະ ກໍມາລວມກັນຢູ່ນີ້. ຄົນກໍ ຫ້ວຍ 20 ກວ່າຄົນພຸ້ນແຫຼະບາດນີ້. ຄືປີແລ້ວນີ້ຄືກັນພີ່ນ້ອງ ເຂົາເຈົ້າແລ້ວນາ ຍາດພີ່ນ້ອງເຮົາ ແລ້ວກໍມາລວມກັນຢູ່ນີ້ ແລ້ວໄປເລີ່ມຢູ່ໄຮ່ຍາວນະ ຈົນເຫຍົາພີ່ນ້ອງ. ພໍ່ນ້ອງເມີຍກໍບອກວ່າຈົນເຫຼືອແຕ່ແຂ້ວພຸ້ນລະ ລົດໄຖຄົນລະຄັນ ຜູ້ໜຶ່ງໄຖ ຜູ້ໜຶ່ງຄາດ ແລ່ນໄຖເອົາ ຈົນບໍ່ໄດ້ນັ່ງພັກພຸ້ນລະ. ພໍຮອດນາໄຮ່ຍາວນະ ເພາະຄົນດຳຫຼາຍເດ້ ເຂົາດຳຜູ້ລະກົກສອງກົກກໍແລ້ວໄຮ່ເດ້ ຈັ່ງຊີ້ນະພີ່ນ້ອງ. ກໍເລີຍບໍ່ທັນເນາະ ຄົນຫຼາຍກວ່າລົດ. ພີ່ນ້ອງ ຈັ່ງໃດກໍຝາກເປັນກຳລັງໃຈໃຫ້ແດ່ເດີເນາະ. ສູ້ຄືເກົ່າປີນີ້ ເຮັດນາສອງທົ່ງ ທົ່ງພຸ້ນກໍປະມານມື້ໜຶ່ງກໍແລ້ວເນາະ ບໍ່ດົນດອກ. ນາເຮົາກໍເຫຼືອແຕ່ເຂດວ່າງເປົ່ານີ້ແຫຼະ ບໍ່ທັນດຳນີ້ແຫຼະພີ່ນ້ອງ. ນີ້ ບອຍຊິພາມາເບິ່ງເນາະ ນີ້ ຂຶ້ນມານີ້ ຮອດນີ້ຈຶກນີ້ ບ່ອນພໍ່ເຖົ້າສີລາວຫວ່ານປຸຍ ແລ້ວກໍອ້ອມໆໄປຕາມອັນກົກໄມ້ນີ້ພີ່ນ້ອງນະ ກົກໄມ້ກົກກຸງ ລົງໄປເອົາບ່ອນອັນນ້ຳໃສນະ ບ່ອນບໍ່ທັນດຳນະ ແມ່ນນະພີ່ນ້ອງ. ຮອດກຶກ ຮອດສຸດແຖວລົງມາ ຮອດຫົນທາງ ແລ້ວກໍໄປຮອດນາຍາວລົງມາ ຮອດໂຕ່ງ ໂຕ່ງ ແລ້ວກໍຂຶ້ນມາຮອດກົກກະດາວຕິດກັບແມ່ເຖົ້າແຫຼ ແລ້ວກໍແລ້ວເນາະ. ເບິດ ມີສ່ຳນີ້ແຫຼະພີ່ນ້ອງນາ ເພາະວ່ານາຫຼາຍເຈົ້າເດ້ ລວມກັນ ເຮັດນຳກັນວ່າຊະໆ ພີ່ນ້ອງ. ມີນາລະ ແມ່ເຖົ້າວອນເນາະ ແມ່ເຖົ້າອຳມາລາ ແມ່ເຖົ້າບຸນ ແມ່ລວຍ ພໍ່ເຖົ້າມີຊີ້ນະ ຫຼາຍເຈົ້າ ແລ້ວກໍອີ່ແມ່ເຖົ້າເດ້ນາ ກໍເລີຍວ່ານາຫຼາຍກວ່າໝູ່ເດ້ພີ່ນ້ອງ ລວມກັນຍັງບໍ່ໄດ້ແຍກໝົດເນາະ ກໍເລີຍວ່າຫຼາຍ ເຮັດນຳກັນ. ພຸ້ນ ອີ່ແມ່ອອກມາແລ້ວ ສາວລອຍແຊັດມາຖາມວ່າ ອີ່ແມ່ອອກນາບໍ່? ແຊັດມາຫວ່າງເຊົ້າພີ່ນ້ອງ ບອຍວ່າບໍ່ຮູ້ ເພາະອອກມາກ່ອນແຕ່ເດິກພຸ້ນ. ສາວລອຍເອົາລູກສົງໄສພີ່ນ້ອງ ອີ່ແມ່ໜີອອກມາກ່ອນລະ ບໍ່ໄດ້ບອກລູກສາວເລີຍບໍ່? ພຸ້ນ ນ້ອງທຳ ນ້ອງເມີຍລົງມາລະ ໃສ່ກິນເຂົ້າແລ້ວລະ. ເດ້ ລົດເຂັນນີ້ ພຸ້ນ ຊາເລັ້ງແກ່ຄຸນຍາຍຂຶ້ນໄປຖຽງເທິງແລ້ວພີ່ນ້ອງ. ພຸ້ນ ແມ່ນ້ອງເມີຍ ແມ່ຖາວອນ ແລ້ວກະອີ່ແມ່ເຖົ້າ ພຸ້ນ ເພິ່ນຊິຂຶ້ນໄປເສຍຫຍ້າຢູ່ອັນຖຽງເທິງແລ້ວພີ່ນ້ອງ. ມີຄົນເສຍຊີວິດອີກແລ້ວພີ່ນ້ອງ. ເສຍມື້ກີ້ນີ້ພີ່ນ້ອງ ມີຄົນເສຍອີກແລ້ວ ມີຄົນຕາຍອີກແລ້ວ ຢູ່ໃນບ້ານໃຫຍ່ ເສຍມື້ກີ້ນີ້ເພິ່ນວ່າ. ໂອ້ ມີຄົນຕາຍອີກແລ້ວ. ແມ່ຖາວອນ ນ້ອງເມີຍ ຄຸນຍາຍ ນ້ອງເມີຍກໍຊິຂຶ້ນໄປສົ່ງຄຸນຍາຍຢູ່ພຸ້ນລະພີ່ນ້ອງ. ເພິ່ນຂຶ້ນໄປເສຍຫຍ້າເພິ່ນ ຂຶ້ນຜູ້ດຽວ ຫຍ້າເພິ່ນບໍ່ແລ້ວ ບໍ່ໄດ້ຍອມເດ້ພີ່ນ້ອງເອີຍ. ແຕ່ລະມື້ນີ້ຈົນເຫຍົາ ຄ່ຳມືດຈັ່ງໄດ້ຂຶ້ນເພິ່ນກະ. ມາເບິ່ງທີມງານດຳນາ. ຍາຍລວຍ ປົບອອກມາອີກແລ້ວບໍ່ນີ້? ຍັງບໍ່ເມື່ອຍບໍ່? ສະບາຍດີພີ່ນ້ອງ ກໍທຳມະດາ ເມື່ອຍກວ່າເຮົາເລີຍເນາະ ເຮັດນາ. ສາວລອຍແຊັດມາຖາມວ່າອີ່ແມ່ອອກນາບໍ່? ອີ່ແມ່ລອຍອອກນາ. ປ້າມາແຕ່ເຊົ້າພຸ້ນ ປ້ານັ່ງຢູ່ ເນາະ. ເອົາມາແຕ່ເຊົ້າ ລະມາເອົາໃຫ້ອີກບໍ່? ແຕ່ແມ່ຍັງບໍ່ໄດ້ມາ ລະມານະ. ສະຫຼຸບສາວລອຍກໍຊິໄດ້ອອກມາແລ້ວຫັ້ນເນາະພີ່ນ້ອງ. ຊ່ອງເບິ່ງອັນພາກັນນອນອັນກອດກັນ ຊ່ອງລູກເພິ່ນ. ອາລິດນະ ກາງຄືນມາແລ້ວນອນລຸກໆຕື່ນໆ ພີ່ນ້ອງ ແບບຄ້າຍໆຄືແບບຈັກເປັນຫຍັງ ຫາຍໃຈບໍ່ອອກ ຕັນດັງຊີ້ນະ. ນີ້ຄືເປັນພູມແພ້. ຄັນວ່າປອດກໍບໍ່ແມ່ນ ຄັນວ່າເປັນຫວັດບໍ່ແມ່ນ ຄັນວ່າເປັນຫວັດກໍບໍ່ແມ່ນ. ທີ່ແບບແມ່ນີ້ ອາກາດເຢັນມັນກໍຕັນດັງ ບໍ່ມີຂີ້ມູກ ຕັນດັງ. ໜ້າຊິເປັນເພາະອັນອາກາດເຢັນ ຫຼືວ່າ ກໍບໍ່ໄດ້ເຢັນນະພີ່ນ້ອງ ເປີດແອກໍຮ້ອນ ເຫື່ອແຕກເຫື່ອແຕນຢູ່ ກໍຍັງ ຄັນນອນຢູ່ນອກ ກໍເຄີຍນອນຢູ່ນອກຢູ່ເດ້ ນອນຢູ່ນອກກໍມື້ເປັນກໍເປັນເນາະແມ່. ຈັກເປັນຫຍັງແມ່ ໄປຫາໝໍເຂົາກໍບອກວ່າສະເລດ ຫຼືວ່າເປັນປົກກະຕິຂອງແບບເດັກນ້ອຍຍັງບໍ່ໃຫຍ່ບໍ? ໜ້ອຍໜຶ່ງກໍຫາຍໃຈບໍ່ອອກພຸ້ນນະ. ຫາກິນເຂົ້າກິນນ້ຳເດີພຸ້ນ. ດອກໃຫຍ່ ຄຳບໍ່ກາງວ່າງ ດຽວຊິຄາດໄວ້ອີກໄຮ່ກ່ອນ ດຽວຊິໄປກິນເຂົ້າ. ຄາດເລົ້າດຽວມັນແຂງ. ມັນບໍ່ ມັນ ອັນບ່ອນໃນລຸ່ມ ບ່ອນຊຸມເຈົ້າດຳນະ ເຮົາບໍ່ໄດ້ຄາດຊ້ຳ ມັນເປັນແຜ່ນຕັ້ງແຕ່ມາແລ້ວ ບ່ອນມີນ້ຳນະແມ່ ບໍ່ໄດ້ຄາດຊ້ຳເລີຍນະ. ຫົວຊົນນ້ຳພັດໄປພັດມາມັນແຂງ. ມາແລ້ວກໍແນມເບິ່ງກໍລຽບແປ້ໂລດ ເປົ້າ ຄັກຂະໜາດ. ຕະກີ້ມີແຕ່ດຳ ມີແຕ່ໄຖດຳໄດ໋ນະ. ຄາດຍາວແລ້ວ ຄາດຕັດໆເອົາ ມັນຈັ່ງບໍ່ແຂງ. ບໍ່ໄດ້ ອັນນີ້ນະບໍ່ແຂງ ອັນນີ້ມັນບໍ່ມີນ້ຳ ອັນໂຕບໍ່ມີນ້ຳນີ້ເຮົາບໍ່ໄດ້ຄາດເດ້ ພໍ່ເຖົ້າ ມາແລ້ວເປັນແຜ່ນ ມັນພຽງກັນແຫຼະ ບໍ່ໄດ້ຄາດຊ້ຳໃນແຄມນ້ຳ ເຮົາບໍ່ໄດ້ຄາດຊ້ຳ. ຂ້າງໜ້າມັນແຂງເນາະ ນີ້ຄືແບບນີ້ພີ່ນ້ອງ ຕື່ນເຊົ້າມາແລ້ວມັນພຽງກັນໄປເບິດແຫຼະ ບໍ່ໄດ້ຄາດເລີຍທາງຂ້າງ ປະເລີຍ ມັນພຽງກັນຢູ່ແລ້ວ ນ້ຳມັນຫຼາຍ. ແຂງກໍບໍ່ຢ້ານດອກເນາະນົກເນາະ ກຳລັງໃຈສົ່ງມາຢູ່ຕະຫຼອດ. ກຳລັງໃຈສົ່ງມາຕະຫຼອດເນາະ. ສາວນົກກຳລັງໃຈດີ ບໍ່ຢ້ານດອກນາແຂງ. ສາວນົກບໍ່ຢ້ານ ຢ້ານແຕ່ບໍ່ແຂງລາວ ມັນກະແຂງແຕ່ໃນບ່ອນມີນ້ຳຫັ້ນແຫຼ້ວ ໃນບ່ອນນີ້ມັນເປັນຂີ້ຕົມເປດຢູ່ ດຳມ່ວນ ບໍ່ມີນ້ຳບ່ອນໂນນ. ມາອົດວ່າບໍ່ຢ້ານແຂງເນາະ ອົດ ເຫັນບໍ່ພີ່ນ້ອງ ຄາດບໍ່ໄດ້ກ່ຽວກັບຄາດຫຼາຍຄາດໜ້ອຍເດ້ ຄັນວ່ານາມັນອ່ອນນະ ມັນຄາດມັນກໍອ່ອນ ເຫັນບໍ່ ມັນບ່ອນຂີ້ຕົມບໍ່ມີນ້ຳ ມັນອ່ອນເດ້ ທຳງ່າຍ. ລືມປ້າຢູ່ໜ້າຕະຫຼອດ. ອັບເດດນາເຮົາພີ່ນ້ອງ ວ່າໄປຮອດໃສແລ້ວເນາະ. ມາຮອດຮົ່ມກົກກຸງແລ້ວພີ່ນ້ອງ. ນີ້ໄຖໄວ້ ຄາດໄວ້ເນາະ. ດຽວຊິໄປຄາດໄຮ່ນ້ອຍບາດນີ້. ຮອດພີ້ແລ້ວພີ່ນ້ອງ ຮອດກົກກຸງແລ້ວເນາະ. ລອບແລງກໍໜ້າຊິພຸ້ນແຫຼະ ຮອດກົກກະຖິນພຸ້ນແຫຼະເນາະ. ລົງໄປຕາມນີ້ແຫຼະ ພຸ້ນ ຮອດບ່ອນກົກກະຖິນພຸ້ນແຫຼະ ລອບແລງເນາະ ຈະຊິໄດ້ມາຕໍ່. ນີ້ກໍໄຖໄວ້ສອງໄຮ່. ໜ້ານາເຮົາຫຼາຍໜ້າພີ່ນ້ອງ ຍາວກໍບໍ່ຢ້ານ ຫຼາຍຄົນ. ກໍແມ່ນກັບຍັງຢູ່ພຸ້ນຢູ່. ດຳເອງກໍຮອດນັ້ນແຫຼະ ພໍໄດ້ຄົນງານຫົກຄົນເນາະ ໄວເຕີບຢູ່. ແລ້ວກໍມີຍາດພີ່ນ້ອງມາຊ່ອຍ ພີ່ນ້ອງແມ່ທະລຸນ ພໍ່ເຖົ້າຊ້າງ ພໍ່ເຖົ້າເລີນ. ບໍ່ໄດ້ຈ້າງຟຣີເນາະ ບໍ່ໄດ້ຈ້າງ ຜູ້ກວດກະໂນນ ແມ່ນບໍ່ຈ້ອຍ ທາງພຸ້ນແມ່ນບໍ່? ສອງ ສີ່ ຫົກ ແປດ 10 11 12 13 ທັງແມ່ນ້ອງເມີກັບສາວລອຍ ພີ່ນ້ອງ ຂຶ້ນໄປເຮັດກິນແລ້ວສອງຄົນ. ເຫຼືອ 12 ໜ້ານາ ເຫຼືອ 11 ໜ້ານາເນາະ. ດຳພຸ້ນລະໜ້າກໍເກືອບສຸດໄຮ່ນີ້ພີ່ນ້ອງ. ເບິ່ງພີ່ນ້ອງ ໃກ້ແລ້ວລະເນາະ ໃກ້ຊິເຄິ່ງແລ້ວລະ. ແມ່ເຖົ້າອຳລາຂ້ອຍວ່າເບິດແຮງແລ້ວ ຫາກະດຳນາສອງມື້ ໄຖນາຕົວເອງສອງມື້. ຈັກໜ້ອຍກໍຂຶ້ນພີ່ນ້ອງ ພໍດີລະຂຶ້ນໄປກໍກິນເຂົ້າເລີຍເນາະ. ມາເມີຍ ສູ້ໆ. ແຂງຢູ່ເມີຍ ຖືກໃຫ້ມັນບໍ່ແຂງ ມັນກໍບໍ່ແຂງ ແຖວນີ້ບໍ່ຄ່ອຍແຂງດອກ. ພຸ້ນຢູ່ລຸ່ມມັນແຂງກັບພຸ້ນ. ໃຫ້ແຕ່ມັນແຂງ ບໍ່ທັນໄດ້ຄາດກໍແຂງແລ້ວ. ແດດ ແດດພີ່ນ້ອງ ມັນສວຍມາ. ຊ່ວງເຊົ້ານີ້ດຳໄດ້ຫຼາຍຢູ່ເນາະ ຄັນຊ່ວງແລງນະໄດ້ບໍ່ຄ່ອຍຫຼາຍດຳນາ ເພາະວ່າແດດມັນຮ້ອນເມື່ອຍ. ສ່ວນຫຼາຍໄປໄວນີ້ຊ່ວງເຊົ້ານີ້ແຫຼະ. ຈັ່ງໄດ້ແລ້ວ ຄືວ່າໃຫຍ່ນີ້ ລົງມາຂັນ ຕະກີ້ນະມັນເປັນໄຮ່ດຽວ ໄຮ່ດຽວເບິດ ມັນໃຫຍ່. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ ໄປຄາດນາຕໍ່ກ່ອນບັດນີ້. ໄປແລ້ວ ສະບາຍດີ. ໄປຄາດນາຕໍ່ກ່ອນ ຄາດໄວ້ຈັກສາມໄຮ່ ນ້ອງເມີຍດຳໃຫ້ມັນແລ້ວຄາບທ່ຽງ.